ଗାଇସ୍, ଆଜିର ଭିଡିଓରେ ଆମେ କଥା ହେମା ଦୁଇଟା ଭାଇରାଲ ଭିଡିଓ ବିଷୟକେ ନେଇକରି। ପହଲା ଭାଇରାଲ ଭିଡିଓ ହଉଛେ ଶୁଭା ମହାନନ୍ଦ, ଯେ କି ଜଣେ ହଉଛନ୍ ମହୁରିଆ। ସେକେଣ୍ଡ ଭାଇରାଲ ଭିଡିଓ ହଉଛେ ପଞ୍ଚମୀ ନନ୍ଦ, ଯେ କି ଆମର ପଶ୍ଚିମ ଓଡ଼ିଶାର ଜଣେ ଜଣାଶୁନା ଦୂତୀ। ପହଲା ଆମେ କଥା ହେମା ଶୁଭା ମହାନନ୍ଦଙ୍କର ବିଷୟରେ। ତ ତାଙ୍କର ଏଜ୍ ହଉଛେ 65ରୁ 70 ବରଷ ଭିତରେ, ଆଉ ତାଙ୍କର ଘର ହଉଛେ କଣ୍ଟାମାଲର ମାଲପଡ଼ାରେ ତାଙ୍କର ଘର। ଆଉ ତାଙ୍କର ଯେନ୍ ଭାଇରାଲ ହଉଛେ ଭିଡିଓଟା, ଯେ ବି ଦେଖୁଛେ ସେ କମେଣ୍ଟ କରୁଛେ ଆଉ କହୁଛେ ଯେ ଆଜିକାଲି ପିଲା ମାନେ 22ରୁ 25 କି 30 ବର୍ଷ ପିଲା ଯେନ୍ ଅଛନ୍, ସେ ପିଲାମାନେ ବି ଆଜିକାଲି ଇ ପ୍ରକାର ମହୁରି ବଜେଇ ନାଇଁ ପାରନ୍ ବୋଲିକିରି। ତ ସେ ଯେନ୍ ଭାଇରାଲ ଭିଡିଓଟା ହଉଛେ, ସେ ଭିଡିଓକେ ଆପଣମାନେ ଦେଖିଦଉନ୍। ଏଛେନ୍ ଆମେ କଥା ହେମା ପଞ୍ଚମୀ ନନ୍ଦଙ୍କର ବିଷୟରେ। ତ ପଞ୍ଚମୀ ନନ୍ଦଙ୍କର ଘର ହଉଛେ ବୌଦ୍ଧ ଜିଲ୍ଲାର ମାଲପଡ଼ାରେ ତାଙ୍କର ଘର। ଆଉ ସେ ଇହାଦେ ଚ୍ୟାଲେଞ୍ଜ ମହିଳା ଦଣ୍ଡରେ ସେ ଦୂତୀର କ୍ୟାରେକ୍ଟରରେ ନଜର ଆଏସନ୍। ଆଉ ସେ 16 ବରଷ ହେଲାନ ଦଣ୍ଡରେ କାମ କରୁଛନ୍। ଆଉ ତାଙ୍କର ଯେନ୍ ଇହାଦେ ତେରି ମେରି ଯେନ୍ ଗାଉଛନ୍ ଗୀତଟା, ଯେନ୍ ଭିଡିଓଟା ଇହାଦେ ଭାଇରାଲ ହଉଛେ, ସେ ଭିଡିଓକେ ଆପଣମାନେ ଦେଖିଦଉନ୍। କୁମାର ଗୋ ରସିଆ, ମୁଇଁ ତ ରାଜକୁମାରୀ। ଆର୍ ତୁଇ ମୋ ରାଜକୁମାର ଗୋ ରସିଆ, ମୁଇଁ ତ ରାଜକୁମାରୀ। ଆର୍ ଛୋଟ ଛୁଆ ମାରୁଛ କେତେ ମତେ ଲୁକି ଲୁକି ଦେଖି କରି। ଆର୍ ଛୋଟ ଛୁଆ ମାରୁଛ କେତେ ମତେ ଲୁକି ଲୁକି ଦେଖି କରି। ତୁମେ ରଜା ହେଲେ ଗୋ ମୁଇଁ ହେବି ତ ରାନୀ। ତୁମେ ରଜା ହେଲେ ଗୋ ମୁଇଁ ହେବି ତ ରାନୀ। ଆର୍ ତେରି, ତେରି, ତେରି ମେରି କହାନୀ। ତେରି, ମେରି, ତେରି ମେରି ମୁଇଁ ଗୋ ପାସ୍କେ ଡାକି ହାତ୍କେ ଧରି। ଆଜିର ଭିଡିଓରେ ପଞ୍ଚମୀ ନନ୍ଦ ଆଉ ଶୁଭା ମହାନନ୍ଦଙ୍କର ଯେନ୍ ଭାଇରାଲ ଭିଡିଓ ଦୁଇଟା ଦେଖିଲେ, ସେ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍। ଆଉ ତାର ସାଙ୍ଗେ ସାଙ୍ଗେ ଆପଣମାନେ ପଞ୍ଚମୀ ନନ୍ଦଙ୍କର ଯେନ୍ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ ତାଙ୍କର ଯେନ୍ ଅଛେ, ସେଟାକେ ଯାଇକରି ସବସ୍କ୍ରାଇବ୍ କରୁନ୍ ଆଉ ତାଙ୍କୁ ସପୋର୍ଟ କରୁନ୍। ଆଉ ଆଜିର ଭିଡିଓଟା ଯଦି ଭଲ୍ ଲାଗିଛେ ଆପଣମାନଙ୍କୁ, ଲାଇକ୍ କରିଦଉନ୍। ତାର ସାଙ୍ଗେ ସାଙ୍ଗେ ଯଦି ଆମର ଚ୍ୟାନେଲ୍ ନୂଆ କରି ଆଇଛନ୍ ତ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍ ପ୍ରେସ୍ କରିଦଉନ୍, ଯେନ୍ଥିରେ ଆପଣ ପହଲା କରି ଭିଡିଓର ନୋଟିଫିକେସନଟା ପାଇପାରବେ। ତ ଆଜିର ଭିଡିଓ ଏତେ, ଫେର୍ ଦେଖା ନେକ୍ସଟ ଭିଡିଓରେ। ଜୁହାର, ଜୟ ମା ସମଲେଇ।